ଏ ବୁପା, ହାତେ ବଡୁ, ତୋକେ ଜୁଆର ଲାଗୋ ନା, ମୋକେ ଆଇରେ ଅଲପ ଟାଇମ୍ ଦେ, ହାତେ ମୁଇଁ ତୋର୍ ସବୁ ଯାକ ପଇସା ଦେଇଦେବି ନା ବଡୁ। ତୁଇ ମେଣ୍ଟାଲଟା କି ପହ୍ଲାଦ? କାଇଟା ବୋଲି କହିଲି ମୁଇଁ? ତୁଇ ବାୟାଟା କି? କାଇ ବୋଲଲୁସ୍? ଓହୋ, ସରି ନା ବଡୁ, କେନ୍ତାର ବୋଲେ ତୁଇ ମୋକେ କହିଲୁସ୍ ନା, ମୁଇଁ ବାୟାଟା କି ବୋଲିକିନା କହିଲୁସ୍। ଗୁଡ୍। ହେଲେ ଏବେ ମତେ କହ, ତୁଇ ବାୟାଟା କି ଭଲଟା? ମୁଇଁ ବୟା ନୁହେଁ ନା ବଡୁ। ହେଲେ ମୋର୍ ପଇସା କି ପାଇଁ ଦଉନୁ, ଘର ଭଡ଼ା ପଇସା? ଏତ୍କି ମାସ ହେଲା, ଏତ୍କି ବର୍ଷ ହେଲା ରହୁଛୁ, ପଇସା ଦେ ବୋଲେ କଥା ଭୁଲେଇ ଦଉଛୁ ତୁଇ। ବଡୁ, ତୋକେ ଜୁଆର ଲାଗୋ ନା, ହାତେ ବଡୁ, ମୋର୍ କଥାକେ ବିଶ୍ୱାସ କର ନା, ଆରି 2 ସପ୍ତାହ ମୋକେ ଟାଇମ୍ ଦେ, ମୁଇଁ ତୋର୍ ସବୁ ଯାକ ପଇସା, ସବୁ ଯାକ ଦେଇଦେବି ନା ବଡୁ। ପହ୍ଲାଦ, ତୁଇ 2 ସପ୍ତାହ ମାଗୁଛୁ, ମାତ୍ର ମୁଇଁ 4 ବର୍ଷ ଦେଇଥିଲି ତୋତେ, ମାତ୍ର ତୁଇ ଦେଇନୁ ପଇସା। ତୋର୍ ଗାଗରେ ଏକା ବନି ନି ଆଏ, ଆରି ତୁଇ କନ୍ତିର୍ ନୁ ଡାବୁ ଦେବିସ୍ ବେ? ତୋର୍ ଭଲ୍ ଦଶା ଅଛେ ବୋଲେ ଇ ଘରନୁ ଛାଡ଼ିକିନା ତୁଇ ପଲା, ଯେନେ ଯିବୁ ଯା। ନାଇଁ ନା ବଡୁ, ବଡୁ, ହାନ୍ତି ନା କନା ବଡୁ, ତୋକେ ଜୁଆର ଲାଗୋ, ମୁଇଁ କନ୍ତି ଯିବି ନା, ମୋର୍ କାଇଟା ଅଛେ, କନ୍ତି ଆରି ଘର ଅଛେ, ମୁଇଁ ଯିବି? ଭିତର ସବୁ ଖାଲି କରିଦେଲି ସାର୍। ଚାବି ଦେଇ ଦିଅ ଘରକୁ। ବଡୁ, ଏନ୍ତି ନା କରନା ବଡୁ। ନିଅନ୍ତୁ ସାର୍ ଚାବି। ଏହା ପରେ ଯଦି ଆହୁରି ତୁଇ ଘରେ ଆସିଲୁ ବୋଲେ ତୋତେ ଡାଇରେକ୍ଟ ଥାନାକୁ ନେଇଯିବି, ବୁଝିଲୁ? ଏ ବଡୁ, ଶୁନ୍ ନା ମୋର୍ କଥା ଅଲପ। ଯା ହାଇ ବାଟେ। ମୁଇଁ ଆରି କେନେ ଯିବି ନା ବଡୁ? ଏ ବଡୁ, ଶୁନ୍ କା, ଏ ବଡୁ। ମୁଇଁ ଆଇରେ ଏବେ କନ୍ତି ଯିବି ବେ? ମୋର୍ ତ ଆଇରେ କନ୍ତି ଘର ଦୁଆର ମିଶା ନି ଆଏ। ମୋକେ ଏବେ ବେଗି ବେଗି ଯିବାର ଅଛେ ଇଥିନୁ, ନାଇଁ ବୋଲେ ମୋକେ ମାରି ପକାଇବା ଇଥିରେ ହେଲେ। ବାହାରେ ଏକା କୁନ୍ତି ଯାଇକିନା ଶୋଇଥିବି। ମୁଇଁ ଭାବିଲିନି ଲୋକନାଥ ଘରେ କେତେ ଦିନ ପରେ ଆରଲେ ହେତା କାଇକି, ସିଏ ମିଶା ତ ଏକଲା ଲୋକ ଏକା ଅଛେ। ସିଏ ଆରି ଯଦି ମନା କରିଦେଲେ ବଡ଼ ଜାଠି ହେଇଯାଏସି, କୁନ୍ତି ଯିବି ମୁଇଁ? ହେଲେ ମିଶା ଅଲପ ଯାଇ ଦେଖିବି। ଲୋକନାଥ ଘରେ ଏକା ଯାଇ ଦେଖିବି। ହାଲୋ ଲୋକନାଥ, କେନେ ପଲାଇଲୁ ଯେ ନା ତୁଇ? ମୁଇଁ ତୋର୍ ଘରେ ଆସିକିନା ଜଗଲିଛେ ତୋକେ। ପହ୍ଲାଦ ଭାଇ, ମୁଇଁ ଘରେ ନାଇଁ ନା, ମୁଇଁ ବାହାରେ ଗଲିଛେ ଗାଁ। ଗାଁ ଗଲୁଛେ? କାଇକି ନେ? ହଉ ଶୁନ୍ ନା, କେନ୍ତା ବୋଲତିରଲି ବୋଲେ, ମୁଇଁ କେତେ ଦିନ ତୋର୍ ଘରେ ରହିବି ବୋଲିକିନା ଆସିଲି ନା ଲୋକନାଥ। ହାଇ ଡକରା ମୋକେ ଘରନୁ ଖେଦି ଦେଲା, ସେଟା ପାଇଁ ମୁଇଁ ତୋର୍ ଲଗେ ଆସିଲି ରହିବି ବୋଲିକିନା। ହେଲେ ପହ୍ଲାଦ ଭାଇ, ମୁଇଁ ତ ଏବେ ନାଇଁ ଆସିବେ ନା, ମୁଇଁ ମାଇଜି ଦେଖା ଗଲିଛେ ନା ଅଲଗା ଗାଁଏ, ଗୋଟେ ସପ୍ତାହ ପରା ଗଲେ ଏକା ଆସି ହେଇସିବେ। ଓହୋ, ହେଲେ ତ ଆରି ଅଧିକ ବଢ଼ିଆ କଥା, ମୁଇଁ ତୋର୍ ଘରେ ରହିଯିବି ଏକଲା ଲୋକ୍। ତୁଇ ଯେତ୍କି ଦିନ ପର୍ଯ୍ୟନ୍ତ ନାଇଁ ଆସିରୁ, ସେତ୍କି ଦିନ ମୁଇଁ ତୋର୍ ଘରେ ରହିକିନା ତୋର୍ ଘରର୍ ଦେଖାଶୁଣା କରବି ନା ଲୋକନାଥ। ପହ୍ଲାଦ ଭାଇ, ମୁଇଁ ଘରକେ କୁଚି ଦେଇକିନା କୁଚି କାଡ଼ି ଧରିକିନା ପଲାଇଲିଛେ ନା, ତୁଇ ଯା ସେଥିନୁ। ହାଇଟାକେ ଭଙ୍ଗାଇ ଦେଲେ ମିଶା ମୁଇଁ ନୂଆଟା ଘେନି ଦେଇଥିବି। କାଟିଦେଲା ଫୋନ୍। କୁନ୍ତି ଯିବେ ଇଟା? ଆଲେ ଯାଇ ଦେଖିବି। ନାନୀ, ମତେ ମୋର୍ ଘର ମାଲିକ ଘରରୁ ବାହାର କରିଦେଇଛି, ମତେ କିଛି ପଇସା ଦେଇଥିବ କି? ନାଇଁ ପହ୍ଲାଦ, ପଇସା କୁଆଡ଼ୁ ଆସିବ? ବେପାର ବାଟ କିଛି ନାଇଁ, ପୁରା ମାନ୍ଦା, ବେପାର ପୁରା ଡାଉନ୍ ହେଇଯାଇଛି ମୋର, ବୁଝିଲ କି ନାଇଁ? ତମେ ବିଶ୍ୱାସ କରିବ ନାଇଁ, ମତେ ଏବେ ପଇସାର ଦରକାର ଅଛି। I am sorry Prahlad. ମୋର୍ ପାଖରେ ଏବେ କିଛି ମିଶା ପଇସା ନାଇଁ ତ, ଆରି ଘର ମିଶା ନାଇଁ, ସେଟା ଏକା ଭାବୁଛି କେନ୍ତି କରିବି ବୋଲିକିନା। ବାହାରେ ତ କେତେ ବଢ଼ିଆ ଜାଗା ମାନେ ଅଛି, ଫୁଟପାଥରେ ଶୋଇ ପଡ଼ବ, ଟେନସନ ମିଶା ନାଇଁ। ତମେ ଯ, ଯ, ବେଗି ଯ ମୋର୍ ଦୁକାନରୁ। ଯା ବେଗି ଏଠରୁ। ଏ ବୋପା, ହଁ, ହଁ, ହଁ। ହେଠି, ପହ୍ଲାଦ ଭାଇ, କଣ ହେଲା? ଏତେ ମନ ଦୁଃଖରେ ଏଇଠି କଣ ପାଇଁ ବସିଛ? ଟାଙ୍ଗରୁ, ମୋର ଆରେ କିଛି ଉପାୟ ନାଇଁ ନା। ମୋର୍ ପାଖେ ଏବେ ମୋର୍ ଘର୍ ମିଶା ନାଇଁ, ସିଟା ପାଇଁ ଏବେ ବସଲିଛେ ଏଇଠି ଫୁଟପାଥ ଲଗେ। 4 ବରଷର ପଇସା ମୁଇଁ ନାଇଁ ଦେଲି ଘର୍ ଭଡ଼ା, ସିଟା ପାଇଁ ମକେ ଖେଦି ଦେଲା ଘରନୁ ଡୋକରା। ସତେ କି? ହଏ ନା। ମୁଇଁ ଆରେ କଣ ହେଲା ବୋଲୁଛି। ହେଲେ ପହ୍ଲାଦ ଭାଇନା, ଏବେ ଆମେ କଣ କରବା କୁହ? ମୁଇଁ ମିଶା ଭାବି ନାଇଁ ପାରଲି ନା କାଇଟା କରବାର ହେଲେ। ମୁଇଁ ତମକୁ ହେଲ୍ପ କରିବି ଭାଇନା। ସତେ କି ନା ଟାଙ୍ଗରୁ? ଟିକେ ରୁହ, ମତେ 1 ମିନିଟ୍ ସମୟ ଦିଅ, ହେଁ, ମୁଇଁ ଯାଇକିନା ଆସୁଛି। କେନ୍ ଯାଉଛ ନା? କେନ ପଲାଇଲା ଇଏ ଆରି? ନାଇଁ ବଲେ କଳାହାଣ୍ଡି ବାଟେ ପଲାଇବି, ହାଇ ବାଟ କିଏ ମିଶା ଚିହ୍ନଲାଇ ବଲେ ସିତି ରହିଯିବାର ସିତା କରତି। ପହ୍ଲାଦ ଭାଇନା, ତମ ଭାଗ୍ୟ ବହୁତ ଭଲ। ଚାଲ, ସବୁ ଯାକ ଧରିକିନା ଚାଲ। ଯିବୁ? ହଉ, ହଉ। ଧର, ଧର, ସବୁ ଯାକ ଧର, ଯିବା। ମସ୍ତ ଘର ଗୋଟେ ଖୋଜି ଦେଇଛି, ଆସ। Are you ready? ହଏ ନା। ଯିବା। ପହ୍ଲାଦ ଭାଇନା। ଓଏ। ଇଟା ଏକା ହଉଛି ସେ ଘର। ଟାଙ୍ଗରୁ, ଇ ଘରର ମାଲିକ କିଏ ନା? ଇ ଘର ମାଲିକ 4 ମାସ ପାଇଁ ବାହାରେ ଯାଇଛି ଭାଇନା, ସେ 4 ମାସ ପରେ ଆଇବ। ମାତ୍ର ଗୁଟେ ଛୋଟିଆ ପ୍ରୋବ୍ଲେମ ଗୁଟେ ଅଛି। ସେ ଯେତେବେଳେ ଆସବ 4 ମାସ ପରେ, ସେତେବେଳେ ଘରକୁ ଖାଲି କରିବା ପାଇଁ ପଡ଼ିବ। ମାତ୍ର ଏବେ 4 ମାସ ପର୍ଯ୍ୟନ୍ତ ଆରାମରେ ରହିପାରିବ ତମେ ଏଇ ଘରେ। ହେଲେ ଟାଙ୍ଗରୁ, ସେ 4 ମାସ ପରେ ଆସିକିନା ଡାବୁ ମାଗଲା ବୋଲେ କେନର ଡାବୁ ଦେବି ନା ମୁଇଁ ତାକେ? ଟେନସନ୍ ନାଇଁ ପହ୍ଲାଦ ଭାଇନା, ସେ ଆସିବାର ଖବର ପାଇଲେ ଆମେ ଘର ଖାଲି କରିଦବା। ହଉ ହେଲେ। ମାତ୍ର ପହ୍ଲାଦ ଭାଇନା, ଆହୁରି ଗୋଟିଏ ଛୋଟିଆ ପ୍ରୋବ୍ଲେମ ଗୁଟେ ଅଛି, କୁନି ପ୍ରୋବ୍ଲେମଟେ ଅଛି। ଆଇର କାଇଟା ନା? ଏବେ ଏଇ ଘର ଭିତରେ ନାଇଁ କି ଗୋଟେ ପାଗଳ ଲୋକ ଗୋଟେ ଶୋଇଛି, ସେ ପଳେଇବ ସନ୍ଧ୍ୟା ହେଲେ। ବୟା ମାନେ? ହଇ, ଘର ଖାଲି ଥିଲା ତ ସେଟା ପାଇଁ ପଳେଇ ଆଇଲା। ସେ ଗଲା ପରେ ତମେ ଗେଟ୍ ଲକ୍ କରିଦବ ଆଉ। ଟାଙ୍ଗରୁ, ଇ ବୟା ସେଡ଼ା ମାନକେ ଜବର ଡର ଲାଗ୍ସି ନା ମକେ। ଯଦି ହାଇ ମକେ ମାରମୁରା କରିଦେଲେ? ହେଲେ ମିଶା ମୁଇଁ ନାଇଁ ଡରି ନା, ମୁଇଁ ଯିବି ଭିତରେ। ସାମାନ ଯାକ ଆଗେ ନେଇକିନା ରଖିଦେବି, ପଛେ ସେ ଗଲା ପରେ ଲକ୍ ଦେଇଦେବି। ଠିକ୍ ଅଛି ପହ୍ଲାଦ ଭାଇନା, ସବୁ ଯାକ ନେଇଯିବା ହେଲେ ଭିତରେ। ଭର୍ତ୍ତି କର ସବୁକେ, 4 ମାସ ତ ଆମେ ଉପକା ଲଗେ ରହିବୁ ହେଲେ ଆରି କାଏ। ଯାଅ ଭାଇନା ଭିତରେ। ଟିକେ ଦେଖିକିନା। ବୟା ଅଛେ କାଏ? ହଇ। ହଉ ନା, ଠିକ୍ ଅଛେ। ଆବା, ବୟା ମାରିଦେଲା ମୁଣ୍ଡେ। ହେଠି, ପହ୍ଲାଦ ଭାଇନା, କଣ ହେଲା? ହାଇ ବୟା ମୁଣ୍ଡେ ଏକା ମାରିଦେଲା ନା ଟାଙ୍ଗରୁ ମକେ। ଦେଖ, ଦେଖ, ଦି ଲେଗେ ଏକା। କାଇଁ? କିଛି ହେଇ ନାଇଁ ଭାଇନା, ଟିକେ ଏକା ଜଷ୍ଟ ଇଏ ହେଇଛି। ହେଲେ ଭାଇନା, ତମେ ଡରିକିନା ପଳେଇ ଆଇଲ କି? ଟାଙ୍ଗରୁ, ମୁଇଁ ଆଇରି ଗୋଟେ ଥର ଯାଇ ଦେଖିବି ଆଇ। ଯାଅ, ଯାଅ, ଯାଇକିନା ଡରାଅ କିନା ତାକୁ। ହଉ ହେଲେ। ଟିକେ ଦେଖିକିନା ଭାଇନା। ହଉ ନା ଟାଙ୍ଗରୁ। ଆବା, ଇ ବୁବା, ହାତେ, ଆବା, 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 ଆବା। ପହ୍ଲାଦ ଭାଇନା, କଣ ହେଲା? ମାରି ପକେଇଲା ନା କୁଟକୁଟା ହାଇ ବୟା। ଆସ, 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 ଏଇ ପାଖରେ ବସ। ଇ ବୁବା। କାଇଁ, କୋ ପାଖରେ? ଟାଙ୍ଗରୁ, ହାଇ ବୟାକେ ବେଶୀ ବୋପୁ ଆଛେ, ତୋକେ ଆଇରି ମକେ ଦୁଇ ଲୋକକେ ମିଶତେ ମାରସି ଗୋଟେ ସାଙ୍ଗେ। ହେଲେ ଆକୁ ଯେନ୍ତି କିନା ମିଶା ଘରଠୁ ବାହାର କରବାର ଅଛି ଆକା ଭାଇନା ଏବେ। ମକେ ଲାଗଲାନି, କୁନ୍ ଜାନବା ଲୋକ ଗୋଟେକେ ଡାକି ଆନଲେ ସିଏ ଆକେ ଧରିକି ଆନଲେ ତା କାହିଁକି? ହେଲେ କାହାକୁ ଧରିକିନା ଆନବା? ମକେ କେନ୍ତା କିନା ଜଣା ନା, ତୁଇ ଆକା ଜାନି ରେ ବୁସ୍, ଇ ବୟା ମନକେ କୋନେ କଣ୍ଟ୍ରୋଲ କରବା ଲୋକ ମନ ରେ ବା ହେଲେ। ମୁଇଁ ଖୋଜିକି ଆଣିବି ଭାଇନା। ଗୋଟେ ମିନିଟ୍, ମୁଇଁ ଜାଣିଛି ଜଣକୁ। ତମର ପାଖରେ କେତେ ପଇସା ଅଛି ବୋଲେ ଦିଅ। ଅଳ୍ପ ଦେଲେ ମିଶା ଚଳବ। ମୋର୍ ଲଗେ 50 ଟଙ୍କା ଦୁଇଟା ଅଛେ ନା। ତମେ ଯେତ୍କି ହେଲେ ମିଶା ଦିଅ ପରା ପହ୍ଲାଦ ଭାଇନା, କାଢ଼ ବେଗି, ଟାଇମ୍ ୱେଷ୍ଟ କର ନ, ବେଗି କାଢ଼। ଇ ବାୟା କେନ୍ତି କିନା ଯାଉ ବୋଲଛି ମୁଇଁ ଆହୁରି। ଟାଙ୍ଗରୁ, ଏ ଦେନା 50 ଆକା ଦୁଇଟା ଅଛେ। ଆରେ ମୋର୍ ପାଖେ ନାଇଁ ନି, କିଛି ନାଇଁ ନି। ତମେ ଟେନସନ୍ ନିଅ ନାଇଁ କିନା, ଏତ୍କିରେ ହେଇଯିବ। ହଉ ନା ଟାଙ୍ଗରୁ, ହେଲେ ତୁଇ ତାକେ ବେଗି ଯାଇକିନା ଡାକି ଆନ, ମୁଇଁ ସେତ୍କି ଦାଇନୁ ବସଲି ଚେଇତି। ମୋର୍ ଉପରେ ତମେ ଭରସା ରଖ ଭାଇନା, ଇ ବାୟାକୁ ଯେନ୍ତି କିନା ମିଶା ଖେଦବା ଆକା, ତାକୁ ମୁଇଁ ଧରିକିନା ଆଣବି କିନା। ତାକେ ଡାକି ଆନବୁସ୍ କାଏ? ହଇ ଭାଇନା, ଡାକିକିନା ଆଣବି। ଇ ବୟା ଆଇରି ପଦେ ପଲେଇ ଆଇଲେ ହେଲା ବେ ମୋର୍ ପାଇଟି। ପଲାଦ ଭାଇନା, ଟାଙ୍ଗରୁ, ତୁଇ ଏକଲା ଲୋକ ଆଇଲୁସ୍ କି ନା? ହାଇ ବାୟା ଧେରୁ କେନେ ଗଲା? ତମେ ଟେନସନ୍ ନିଅ ନାଇଁ, ସିଏ ଆସୁଛେ କି ନା, ନିଅ ହେଠି। ତମେ କିଛି ଖାଇ ନଥିବ, ସିଟା ପାଇଁ ମୁଇଁ ତମର ପାଇଁ ବ୍ରେକଫାଷ୍ଟ ଆଣିଛି। ନିଅ, ଆଗ ଖାଇଦିଅ, ତାପରେ କଥାବାର୍ତ୍ତା। ହାଇ ଆଇଲାନି ତ? ଆସୁଛି ଭାଇନା। ଭୁକ୍ ମିଶା ବେଶୀ ଲାଗତେରଲା ମୋକେ। କୋଲ୍ଡ ଡ୍ରିଙ୍କସ୍ କାଇଟା ମିଶା ନାଇଁ ଆନୁସ୍ କି ନା ଟାଙ୍ଗରୁ? କୋଉଠୁ ଆଣବି? ମତେ ତମେ 50 ଟଙ୍କା ଗୋଟେ ଦେଇଥିଲ, ସେଠୁ ଆଗ ସବୁ ଯାକ ଧରି ଆଇଲି। ହଉ ନା, ଠିକ୍ ଅଛେ। ପଲାଦ ଭାଇନା, ହେଇଠି ପଳେଇ ଆଇଲେ। ଟାଙ୍ଗରୁ, ଇଏ ବାୟା ଧରସି କି ନା? ଆଜ୍ଞା, ତମର ନାଁ କି ନାଁ ହେଲେ? ମୋର୍ ନାଁ ହଉଛି କାଳିଆ। ମୁଁ ପାଗଳମାନଙ୍କୁ ଧରେ। ବହୁତ ବଢ଼ିଆ। ହଉ ଆଜ୍ଞା, ଠିକ୍ ଅଛି। ହେଠି ସେ ଘର ଭିତରେ ଆକା ସେ ବାୟା ଅଛି, ତାକୁ ନେଇକିନା କୋଉଠି ହେଲେ ଛାଡ଼ି ଦିଅ, ବେଶୀ ହଇରାଣ କରି ପକଉଛି। ଠିକ୍ ଅଛି। ସତରେ ମୁଁ ୟାକୁ ନେଇଯିବି ତ? ହଇ। ହଇ। ପଲେଇସି ତ ହେ ବୟା। ତମେ ଆଉ ଟେନସନ୍ ନିଅ ନାଇଁ ନି ପଲାଦ ଭାଇନା, ଇ ବାୟାକୁ ନେଇକିନା ପଳେଇବ ସିଏ। ଆଃ! କାଏଁ ତେନା ସାଉଣ୍ଡ ହେଲାନି? ପଲାଦ ଭାଇନା, ମତେ ଲାଗୁଛି ସେ ବାୟାକୁ ସାବାଡ଼ କରୁଥିବ କାହିଁକି। ହେଁ। ଆଃ! ଏରେ ବାବୁ ମାନେ, ମୁଇଁ ଆର୍ ସହିତ ପାରବି ନାଇଁ ରେ, ଆର୍ ସହିତ ମୁଇଁ ପାରବି ନାଇଁ, ମୋର୍ ଦ୍ୱାରା ହବ ନାଇଁ। ଛାଡ଼, ଛାଡ଼ ମତେ, ଛାଡ଼, ଛାଡ଼। ସେ ବାୟା ପଳେଇଲା, ଜଲଦି ସାମାନ ଯାକୁ ଭିତରେ ରଖିଦେବା, ଚାଲ। ଆସ, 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 ବେଗି। ଆରେ ଜୁ ନା ଟାଙ୍ଗରୁ, ବେଗି ଜୁ। ଏଦରା ଟେବୁଲ ଆରି ଆନବାର ଅଛେ। ଏ ବୁବା। ମୋର୍ ଛୁଆ, ମୋର୍ ଛୁଆ ଭିତରେ ଅଛି, ମୋର୍ ଛୁଆ। କାଇଟା ବୋଲଲାନି ନା ଇଏ? ଏଠି ତ ଆରି କିଏ ନାଇଁ। ତାର ଛୁଆ ବୋଲଲାନି। ହାଦେ। ହେଠି ପଲାଦ ଭାଇନା, ଆକୁ ଆକୁ କହୁଥିବ କାହିଁକି ସିଏ। କେଡ଼େ ମଜା ବାହାରେ ଥିଲା ରେ ବେକାର, ମୁଇଁ ଆକା ଆକୁ ଧରିକିନା ଭିତରେ ପୁରାଇଲି। ଦେଇ ଦେସ୍ ନା ତାକେ। ହାଦେ, ଇଏ କୁଚି ପକେଇଲାନି। ରେ, ଏ ବାୟା ଭାଇନା, ଏଠି ତମର ଛୁଆକୁ ନିଅ। ଏ ବୟା ଭାଇ, ତୁଇ ଉଗାଡ଼ି ଦେସ୍ ନା, ତୋକେ ଜୁଆର ଲାଗ। ଏ ଦେ, ଏ ତୋରଟା ନି ଯା ତୁଇ। ଏବେ କେନ୍ତା କରୁବେ ନା ଟାଙ୍ଗରୁ? ହେଠି ପଲାଦ ଭାଇନା, ହେଠି ତମର ସାର୍ଟକୁ ଦେଖି ଦେଖ। ଏ ବାୟା ଭାଇନା, ନା ନେ ହୋ ମୋର୍ ସାର୍ଟ ହାଇଟା। ମୋର୍ ଫୋନ୍, ମୋର୍ ଫୋନ୍ ଆଲେ ନା? ହେଠି ଭାଇନା ତମର ଫୋନ୍। ଆରେ। ଏ ଭାଇ, ଏ ଦେ ନା ତୋରଟା ନି ଯା। କିଏ ଅଛ, ସାହାଯ୍ୟ କର ଆମକୁ। ତୁଇ ମିଶା କାହାକେ ଫୋନ୍ କରନା, ହେଲ୍ପ କରବା। ଫୋନ୍ ଧର ନାଇଁ ଭାଇନା। ହାଦେ, ସବୁ ସରିଗଲା। ହ୍ୟାଲୋ ଫ୍ରେଣ୍ଡସ୍, ଯେଉଁ ଭାଇ ଭଉଣୀମାନେ ଏମିତି କମେଣ୍ଟ ଦେଉଛନ୍ତି, ଭଲ ଭଲ କମେଣ୍ଟ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆଗକୁ ଆପଣମାନଙ୍କର କମେଣ୍ଟ ସବୁ ଆମେ ଶୋ କରିବୁ ଭିଡ଼ିଓରେ। ତ ଆମକୁ କିଛି ଦରକାର ନାହିଁ, ଆପଣମାନଙ୍କର ସେଇ ଭଲ ପାଇବା ଦରକାର, ଆପଣମାନଙ୍କର ସେଇ ଗୋଟିଏ ଲାଇକ୍, ଗୋଟିଏ କମେଣ୍ଟ ଆଉ ଗୋଟିଏ ସବସ୍କ୍ରାଇବର୍। ତ ଯେମିତିକି ଆମକୁ ବହୁତ ଖୁସି ଲାଗୁଛି ଆପଣମାନଙ୍କର କମେଣ୍ଟକୁ ମାନେ ପଢ଼ିବା ପାଇଁ। ତ ଦେଖନ୍ତୁ, ମାନେ ବହୁତ ସାରା ଭାଇ ଭଉଣୀମାନେ ଏଇଠି କମେଣ୍ଟ କରିଛନ୍ତି ଆମ ପଲାଦ ଭାଇର ଭିଡ଼ିଓରେ। ତ ଦେଖନ୍ତୁ, ଜୁହାର ଭାଇ, ମୁଁ ନବରଙ୍ଗପୁର ଜିଲ୍ଲାର। ଏଇଭଳି ଭାବରେ ସମସ୍ତେ ନିଜ ନିଜର ଡିଷ୍ଟ୍ରିକ୍ଟ, ନିଜ ନିଜର ଗାଁ ମାନେ କମେଣ୍ଟ କରିଥାଉଛନ୍ତି। ଆମକୁ ଦେଖିକି ମାନେ ବହୁତ ଖୁସି ଲାଗୁଛି। ଯାହା ହଉ, ଆପଣମାନେ ଆମକୁ ଏତେ ଭଲ ପାଉଛନ୍ତି। ତ ଯେମିତିକି ଦେଖିପାରୁଥିବେ, ମୁଁ ଲାଇଭ୍ ଯାଇଥିଲି, ସେଇଠି ଆମ ଭାଇ ଜଣେ କମେଣ୍ଟ କରିଛନ୍ତି, କଳାହାଣ୍ଡିରେ ବି ବର୍ଷା ହେଉଛି। ତ thank you so much. ଆପଣମାନଙ୍କର ଏମିତି ଭଲ ପାଇବା ହିଁ ଦରକାର ଆମକୁ। ଆଉ ଆଗକୁ ପଲାଦ ଭାଇର ସବୁ ଭିଡ଼ିଓରେ ଆପଣମାନଙ୍କର କମେଣ୍ଟ ଆମେ ଶୋ କରେଇବୁ ଆମ ଭିଡ଼ିଓରେ। ତ ତ thank you so much, ଆପଣମାନଙ୍କର ଭଲ ପାଇବା ଏମିତି ଆମକୁ ମିଳୁଥାଉ। ଆଉ ସବୁବେଳେ ଆମେ ଚେଷ୍ଟା କରୁଛୁ ଆପଣମାନଙ୍କୁ ବହୁତ ଭଲ ଭଲ କମେଡ଼ି, ଆହୁରି ଭଲ ଭଲ କମେଡ଼ି ଭିଡ଼ିଓ ଅପଲୋଡ଼ କରାହେବ ଆମର ଏଇ ମିଷ୍ଟର କୋରାପୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ବହୁତ ବହୁତ ଧନ୍ୟବାଦ ଭାଇ ଓ ଭଉଣୀମାନେ। ତ ଯେମିତିକି ଦେଖିପାରୁଥିବେ, କଟକ, କୋରାପୁଟ, ଏଇଭଳି ବହୁତ ସାରା ଡିଷ୍ଟ୍ରିକ୍ଟ ସେମାନେ କମେଣ୍ଟ କରିଥାଉଛନ୍ତି ଭାଇ ଭଉଣୀମାନେ। ତ ଦିଲ୍ ସେ ବହୁତ ବହୁତ ଧନ୍ୟବାଦ। ଆଉ ଆପଣଙ୍କୁ ମାନେ ଏତିକି ହିଁ କରିବା ପାଇଁ ପଡ଼ିବ, ଆଉ କିଛି ନାହିଁ। ଗୋଟିଏ ଲାଇକ୍, ଗୋଟିଏ ସବସ୍କ୍ରାଇବର୍ସ, ଗୋଟିଏ କମେଣ୍ଟ। ଆପଣଙ୍କର କମେଣ୍ଟ ଦେଖିକି ମାନେ ଆମକୁ ଆଉ ଇଚ୍ଛା ହୁଏ କି ଆମେ ଆହୁରି ଅଧିକ ଭିଡ଼ିଓ ଅଧିକରୁ ଅଧିକ ଅପଲୋଡ଼ କରିବୁ। ଓକେ, ତ ଆପଣମାନଙ୍କର କମେଣ୍ଟ ହିଁ ଆମକୁ ଟିକେ ସାହସ ଦେବ ଆଗକୁ ଭଲ ଭଲ ଭିଡ଼ିଓ କରିବା ପାଇଁ। ତ thank you so much ସମସ୍ତଙ୍କୁ। My name is Polad, my name is Polad, my name is Polad. ମୁଇଁ ପୋଲାଦ ଆଏ।